Hello friends, welcome to the my another video. ତ ଆଶା କରୁଛେଁ ସବୁ ଭଲସେ ଥିବେ ଆଉ ଖୁସିରେ ଥିବେ। ଆଜି କେନ୍ ଟପିକ୍‌ରେ ଭିଡ଼ିଓ ଅଛେ, ତ ଆପଣମାନେ ଥମ୍ବନେଲ୍ ଦେଖିକରି ଜାଣିପାରୁଥିବେ। ଆଜିର ଭିଡ଼ିଓଟା ବ୍ଲଗ୍ ଭିଡ଼ିଓ ନାଇଁ ସେ, ଆଜିର ଭିଡ଼ିଓଟା ଗୁଟେ ଇନଫର୍ମେଟିଭ୍ ଭିଡ଼ିଓ ଏ। ତ ଆପଣମାନେ ଦେଖୁଥିବେ, ଇ 2-4 ମାସ ହେଲାନ ଯେନ୍ ପ୍ରକାର ଲୋୟର ସୁକତେଲ ଡ୍ୟାମ୍‌ର ବିଷୟରେ ପ୍ରଚାର ଚାଲୁଛେ ମହାନ ମୁସ୍କିଲ। ଯେନ୍ ସୁକତେଲ ପ୍ରୋଜେକ୍ଟକେ 2021 ମସିହାରେ କେନ୍ ଜାନି ନାଇଁ ଥାଇ, ସେ ପ୍ରୋଜେକ୍ଟ ଏବେକା ଲୋକମାନଙ୍କର କାଳ ବନିକରି ଆସିଯାଇଛେ। ଏ ପ୍ରୋଜେକ୍ଟଟା 2021 ମସିହାରେ ଷ୍ଟାର୍ଟ ହେଇଥିଲା ଆର୍ ଏବେ ପର୍ଯ୍ୟନ୍ତ ମଧ୍ୟ ଚାଲିଛେ। 2022 ମସିହାର ଗୋଟିଏ ତୋଫାନ ଝଡ଼ ବାତ୍ୟାରେ ଇ ପ୍ରୋଜେକ୍ଟଟା ବିଛିଡ଼ି ଯାଇଥିଲା, ସେଟା ସମ୍ପୂର୍ଣ୍ଣ ନାଇଁ ହେଇଥାଇ। ଏବେ ଫେର୍ ଷ୍ଟାର୍ଟ କରାଯାଇଛେ 2023 ମସିହାରେ, ଆର୍ ଗାଁ ମାନକେ ଟିକେ ବିସ୍ଥାପିତ କରାଯାଉଛି। ସେ ବିସ୍ଥାପିତ ଗାଁ ମାନଙ୍କର ଦୁଃଖର କଥା ମୁଇଁ ଆପଣମାନକେ ଆର୍ କାଣା ଜଣାମି। ଆପଣମାନେ ଭିଡ଼ିଓ ମାନେ ତ ଦେଖିପାରୁଥିବେ ସେମାନର ଦୁଃଖର ବିଷୟରେ, କେନ୍ତା ତାକର ଦୁଃଖ କେନ୍ତା ହଉଛେ। ଗୁଟେ ଗାଁ ଗୁଟେକେ ଛାଡ଼ିକରି ଯିବାଟା ଗୁଟେ ସମ୍ଭବ ନୁହେଁ ସେ। ନିଜର ମାତୃ ମା ମାଟି, ଦାଦି ପୁରୁଷା ଦିନୁ ରହି ଆସୁଥିବା ଗାଁକେ ଛାଡ଼ିକରି ଯିବାଟା ଗୁଟେ ଛୋଟ କଥା ନୁହେଁ ସେ। ସେଟା ବହୁତ ଦୁଃଖର କଥା ଆଜ୍ଞା ମାନେ। ଲୋକମାନକେ ଗୁଟେ ଦିନ ଗାଁ ଛାଡ଼ିକରି ଯିବାର ଇଚ୍ଛା ନାଇଁନ, ଲେକିନ୍ ଇ ପ୍ରୋଜେକ୍ଟରେ ଆସୁଥିବା ଗାଁ ମାନେ ତାକର ଜୀବନର ମୃତ୍ୟୁ ପର୍ଯ୍ୟନ୍ତ ଗାଁକେ ଛାଡ଼ିକରି ଚାଲିଯିବେ। ଯଦି ଗୁଟେ ଲୋକଟା ଯାଉଛେ ବାହାରକେ, ସେ ଦିନେ ନା ଦିନେ ଗାଁକେ ଫେରି ଆସ୍ବା, କିନ୍ତୁ ସେ ଗାଁ ଥିଲେ ଏକା ଫେରିକରି ଆସ୍ବା। ଯଦି ଗାଁ ହିଁ ନାଇଁ ଥିବା, ତ ସେ କେନ୍ ଆଡ଼ୁ ଆସ୍ବା ଫେରିକରି? ଇ ପ୍ରୋଜେକ୍ଟରେ ଆସୁଥିବା ବିସ୍ଥାପିତ ଗାଁ ମାନେ, ଇ ଭିତରେ ବୁଡ଼ି ଯାଇଥିବା ଗାଁ ମାନଙ୍କର ନାଁ ମାନେ ଆଜି ଡିସ୍କସ୍ କର୍ମା। ଆରୁ କେତେଟା ଗାଁ ଆଂଶିକ ଭାବରେ ବୁଡ଼ିଛେ, ଆର୍ ତ କେତେଟା ଗାଁ ପୁରା ସମ୍ପୂର୍ଣ୍ଣ ଭାବରେ ବୁଡ଼ି ଯାଇଛେ। ସେ ଭିତରୁ ଡୁଙ୍ଗରିପାଲିର ପୁରା ଆଦି ଅନ୍ତ ବି ନେଇନ, ଏବେ ପୁରା ସେ ସମ୍ପୂର୍ଣ୍ଣ ଭାବରେ ବୁଡ଼ି ଯାଇଛେ। ଏ 2-4 ଦିନ ବର୍ଷାରେ ସେ ଗାଁଟା ପୁରା ବୁଡ଼ି ଯାଇଛେ। ଆର୍ ଆଜି ଡିସ୍କସ୍ କର୍ମା ପୁରା ସବୁ ଟୋଟାଲ୍ କେତେଟା ଗାଁ ବୁଡ଼ିଛେ, ଆର୍ ସେ ଗାଁ ନାଁ ମାନେ କେନ୍ କେନ୍ ଗାଁ, ସେ ଗାଁ ନାଁ ମାନେ ଆପଣମାନକେ ମୁଇଁ ଏଇ ଭିଡ଼ିଓରେ ଜଣାମି। ଚଲୋ, ଭିଡ଼ିଓକେ ଡେରି ନାଇଁ କରି କରି ଷ୍ଟାର୍ଟ କର୍ମା। ଆପଣମାନେ ଯଦି ଚ୍ୟାନେଲ୍‌ରେ ନୂଆ ହେଇକରି ଆସୁଛନ୍, ତ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ଯଦି ଭିଡ଼ିଓଟା ଯଦି ଭଲ୍ ଲାଗିଥିବା, ଭିଡ଼ିଓକେ ଲାଇକ୍ କରବେ ଆର୍ କମେଣ୍ଟ ମାଧ୍ୟମରେ ଜରୁର ଜଣାବେ ଆପଣମାନକେ ଏ ଭିଡ଼ିଓଟା କେନ୍ତା ଲାଗଲା। ତ ଚଲୋ, ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ପହଲା ଗାଁ ନାଁ ହେଉଛେ କଖାଲ ଗାଁ, ଯେନ୍ଟାକି ପୁରା ସମ୍ପୂର୍ଣ୍ଣ ଭାବରେ ପୁରା ବୁଡ଼ି ଯାଇଛେ। ଦ୍ୱିତୀୟ ନମ୍ବର ଗାଁଟା ହଉଛେ ଗର୍ଜନ ଗାଁ, ଯେନ୍ଟାକି ଆଂଶିକ ଭାବରେ ବୁଡ଼ବା, ଯେନ୍ଟାକି କିଛି କ୍ଷେତ ଖଳା ବା କିଛି ଘର କେତେଟା ବୁଡ଼ି ପାରେ। 3 ନମ୍ବର ଗାଁଟା ହଉଛେ ବଞ୍ଛରପାଲି, ସେଟା ବି ପୁରା ସମ୍ପୂର୍ଣ୍ଣ ଭାବରେ ବୁଡ଼ିଯିବା। 4 ନମ୍ବର ଗାଁଟା ହଉଛେ ଗଡ଼ଶଙ୍କର ଡୁଙ୍ଗରିପାଲି, ସେଟା ବି ପୁରା ସମ୍ପୂର୍ଣ୍ଣ ଭାବରେ ବୁଡ଼ିଯିବା। 5 ନମ୍ବର ଗାଁଟା ହଉଛେ ବିଜାପାଟି, ଇ ଗାଁ ବି ସମ୍ପୂର୍ଣ୍ଣ ଭାବରେ ବୁଡ଼ିଯିବା। 6 ନମ୍ବର ଗାଁଟା ହଉଛେ ଅନ୍ତପାଲି, ଇ ଗାଁ ବି ସମ୍ପୂର୍ଣ୍ଣ ଭାବରେ ବୁଡ଼ିଯିବା। 7 ନମ୍ବର ଗାଁଟା ହଉଛେ ଖକ୍ସାବାହାଲ, ଯେନ୍ଟା ବି ସମ୍ପୂର୍ଣ୍ଣ ଭାବରେ ବୁଡ଼ିଯିବା। 8 ନମ୍ବର ଗାଁଟା ହଉଛେ ଧରୁଆପାଲି, ଇଟା ଆଂଶିକ ଭାବରେ ବୁଡ଼ବା, କେତେଟା ପଡ଼ା ବା କେତେଟା ୱାର୍ଡ଼ ବୁଡ଼ିପାରେ। 9 ନମ୍ବର ଗାଁଟା ହଉଛେ କଙ୍କରା, ଇଟା ବି ଆଂଶିକ ଭାବରେ ବୁଡ଼ବା। 10 ନମ୍ବର ଗାଁ ନାଁ ହଉଛେ ବରପିଟା, ଇଟା ବି ଆଂଶିକ ଭାବରେ ବୁଡ଼ବା। 11 ନମ୍ବର ଗାଁଟା ହଉଛେ ଢେକାପାଲି, ଇଟା ପୁରା ସମ୍ପୂର୍ଣ୍ଣ ଭାବରେ ବୁଡ଼ବା। 12 ନମ୍ବର ଗାଁଟା ହଉଛେ ଡୁଲୁସର, ଯେନ୍ଟାକି ଆଂଶିକ ଭାବରେ ବୁଡ଼ବା। 13 ନମ୍ବର ଗାଁଟା ହଉଛେ ଚୂଡ଼ାପାଲି, ଇଟା ବି ଆଂଶିକ ଭାବରେ ବୁଡ଼ବା। 14 ନମ୍ବର ଗାଁଟା ହଉଛେ ପୋରମୁର, ଇଟା ବି ପୁରା ସମ୍ପୂର୍ଣ୍ଣ ଭାବରେ ବୁଡ଼ିଯିବା। 15 ନମ୍ବର ଗାଁ ନାଁ ହଉଛେ ପରଧିଆପାଲି, ଇଟା ସମ୍ପୂର୍ଣ୍ଣ ଭାବରେ ବୁଡ଼ିଗଲାନ। 16 ନମ୍ବର ଗାଁ ନାଁ ହଉଛେ ସାନ ତେଲେନପାଲି, ଇଟା ବି ପୁରା ଫୁଲ୍ ଭାବରେ ବୁଡ଼ଲାନ। ଇନର ଭିଡ଼ିଓ ମାନେ ଦେଖିପାରୁଥିବେ, ଇଟା ବୁଡ଼ି ଆସଲାନ ଏଇ ଗାଁଟା। 17 ନମ୍ବର ଗାଁ ନାଁ ହଉଛେ ଖୁଣ୍ଟପାଲି, ଇଟା ବି ସମ୍ପୂର୍ଣ୍ଣ ଭାବରେ ବୁଡ଼ିଗଲାନ। 18 ନମ୍ବରଟା ହଉଛେ ବଡ଼ ତେଲେନପାଲି, ଇଟା ବି ସମ୍ପୂର୍ଣ୍ଣ ଭାବରେ ବୁଡ଼ିଗଲାନ। 19 ନମ୍ବର ଗାଁ ନାଁ ହେଉଛେ କପିଲବାହାଲ, ଯେନ୍ଟାକି ଆଂଶିକ ଭାବରେ ବୁଡ଼ବା। 20 ନମ୍ବର ଗାଁ ନାଁ ହେଉଛେ କୁମିଆପାଲି, ଯେନ୍ଟାକି ସମ୍ପୂର୍ଣ୍ଣ ଭାବରେ ବୁଡ଼ବା। 21 ନମ୍ବର ଗାଁଟା ହଉଛେ କଇଣ୍ଡାପାଲି, ଯେନ୍ଟାକି ସମ୍ପୂର୍ଣ୍ଣ ଭାବରେ ବୁଡ଼ବା। 22 ନମ୍ବର ଗାଁ ନାଁ ହଉଛେ ରେଙ୍ଗାଲି, ଯେନ୍ଟା ଗୁଟେ ପଞ୍ଚାୟତ, ସେଟା ଆଂଶିକ ଭାବରେ ବୁଡ଼ବା, ଯାହାର 72 ଏକର ଜମିନ ଯାଉଛେ। 23 ନମ୍ବର ଗାଁ ନାଁ ହେଲା ଭୁଣିମହାନ, ଯେନ୍ଟାକି ଆଂଶିକ ଭାବରେ ବୁଡ଼ବା, ସେନର୍ 372 ଏକର ଜମି ବୁଡ଼ିଯିବା। 24 ନମ୍ବର ଗାଁ ନାଁ ହଉଛେ ବାରପୁରଘିଆ, ଇଟା ବି ଆଂଶିକ ଭାବରେ ବୁଡ଼ବା, ଇନର୍ ବି କିଛି ଜମିନ ବୁଡ଼ବା। 25 ନମ୍ବର ଗାଁ ନାଁ ହଉଛେ ତପଲବାଞ୍ଜି, ଯେନ୍ଟାକି ଆଂଶିକ ଭାବରେ ବୁଡ଼ବା। 26 ନମ୍ବର ଗାଁ ନାଁ ହଉଛେ ଭୁଟପାଲି, ଯେନ୍ଟା କି ଆଂଶିକ ଭାବରେ ବୁଡ଼ବା, ଇନର୍ ବି ଜମିନ୍ କିଛି ବୁଡ଼ିଯିବା। 27 ନମ୍ବର ଗାଁ ନାଁ ହେଉଛେ ଭଜବାହାଲ, ଇଟା ବି ଆଂଶିକ ଭାବରେ ବୁଡ଼ବା, ଇନର୍ କିଛି ଜମିନ୍ ବୁଡ଼ବା। 28 ନମ୍ବର ଗାଁ ନାଁ ହଉଛେ ବାନ୍ଧନବାଡ଼ି, ଇଟା ବି ଆଂଶିକ ଭାବରେ ବୁଡ଼ବା। 29 ନମ୍ବର ଆଉ ଲାଷ୍ଟ ନମ୍ବର ହଉଛେ ଡାଇଡୁଙ୍ଗରି, ଇଟା ବି ଆଂଶିକ ଭାବରେ ବୁଡ଼ବା। ତ ଇଟାକେ ହିସାବ କିତାବ କଲେ ଜଣା ପଡୁଛେ ଯେ 14ଟା ଗାଁ ସମ୍ପୂର୍ଣ୍ଣ ଭାବରେ ବୁଡ଼ବା ଆର୍ 15ଟା ଗାଁ ଆଂଶିକ ଭାବରେ ବୁଡ଼ବା। ତ ଆପଣମାନେ କମେଣ୍ଟରେ ଜରୁର ଜଣାବେ ଯେ ଭିଡିଓଟା କେନ୍ତା ଲାଗଲା, ଆର୍ କେନ୍ ଗାଁ ନାଁ ଛାନି ହେଲା ତ ମତେ ମାଫ କରବେ। ଆରୁ ଇ ଗାଁ ମାନକର୍ ବିଷୟରେ ବି କିଛି ଭିଡିଓ ମାନେ ଆନମା, ତ ସେଥିର୍ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଜିର ଭିଡିଓରେ ଏତ୍କି ଥିଲା। ଜୟ ହିନ୍ଦ, ବନ୍ଦେ ମାତରମ୍।